ນີ້ ສົມມຸດຄົນໄຂ້ຕາຍເດ້ຊັ້ນນະ ໃຜຮັບຜິດຊອບບາດ? ເຂົາຮອບຄອບໄດ໋ ໝໍໄທໄດ໋ ແມ່ນຄືໝໍບ້ານເຮົາ. ແມ່ນ ເຈົ້າຫາຍ ກິນ 2 ອາທິດ 3 ອາທິດ ມັນຕ້ອງໃຊ້ເວລາແດ່ ໃຊ້ເວລາແດ່. ພໍ່ເຮົາບໍ່ໄດ້ກິນເຂົ້າ ພໍ່ບໍ່ໄດ້ກິນເຂົ້າເດືອນໜຶ່ງກໍຕາຍພໍ່ເຮົາ. ຄືບໍ່ໄດ້ມີເລີຍ ຄືປະເທດໄທທີ່ແບບວ່າ ຫຍັງກໍ ອາຫານເຫຼວແບບນີ້ກໍບໍ່ມີເລີຍ. ບໍ່ມີ ບໍ່ໄດ້ກິນເລີຍ. ກາຍກັບເພິ່ນເວົ້າວ່າຊິຫາຍ ຊິຫາຍ ຫາກຊິຫາຍ ແຕ່ເຮົາເບິ່ງເດ້ ຫາຍຈາກໂລກນີ້ອະ ຫາຍຈາກໂລກນີ້. 17 18 ມື້ພໍ່ເຮົາກິນເຂົ້າ ຄືນນີ້ໄອ ໄອ ໄອ ແລ້ວປອດອັກເສບ ເຫັນບໍ່? ບໍ່ຮູ້ວ່າປອດອັກເສບ ຄືມາມຸກດາຫານນີ້ ມາມື້ດຽວ ບໍ່ໄອເລີຍ. ບໍ່ໄອເລີຍພໍ່ເນາະ ໄດ້ນອນກາງຄືນສະບາຍ. ແຕ່ຢູ່ຫັ້ນນະໄອ ໄອກາງຄືນ. ຄືມີສິ່ງທຸກຢ່າງດີ ແລະກໍສິ່ງທີ່ຢ່າງດີກໍຄື ໃນການເສຍເງິນ ໃນການຈ່າຍເງິນ. ອໍ 5 ບາດກໍມີໃບເສັດໃຫ້. ອໍ 3 ບາດກໍມີໃບເສັດໃຫ້. ຄືມີລາຍລະອຽດ ມີລາຍລະອຽດ ມີທຸກບາດທຸກສະຕາງ ບໍ່ໃຫ້ຕົກຫຼົ່ນ ມີໃບເສັດໃຫ້ໝົດ. ຄືມີການແບບວ່າໃຫ້ມັນຊັດເຈນທີ່ສຸດເນາະ ບ່າວຕົ້ນ. ແມ່ນ. ໂອ້ ຄືມີການເກັບເງິນກໍແບບວ່າມີບິນມາໃຫ້ເນາະ. ແມ່ນ. ຄືບາດໜຶ່ງ 2 ບາດ 3 ບາດກໍ ມີໃບເສັດໝົດ ທຸກຂັ້ນຕອນວ່າຊັ້ນຊະ. ແມ່ນ. ຫຼັງຈາກທີ່ມາຮັກສາແລ້ວ ຄືແບບວ່າ ຄ່າໃຊ້ຈ່າຍທັງໝົດເທົ່າໃດ? 200,000 ກວ່າໆ. 200,000 ກວ່າ. ແມ່ນ. ໂອ້ ກໍຖືວ່າເຍອະພໍສົມຄວນນະ. ຖາມວ່າຫຼາຍບໍ່? ຖ້າຄົນມີເງິນກໍບໍ່ຫຼາຍນະ ເພາະວ່າຄືອາການຂອງພໍ່ນີ້ ອາການຂອງພໍ່ນີ້ຄືວ່າຢູ່ບ້ານນີ້ ເຂົາວ່າຮຽບຮ້ອຍແລ້ວ. ຄື ອາການຂອງພໍ່ນີ້ຄືວ່າຮຽບຮ້ອຍແລ້ວ ໝົດສະພາບແລ້ວ ໝົດສະພາບແລ້ວ. ຄືບ້ານເຮົາ ອາການປະມານນີ້ອະ ບາງຄົນເຂົາກໍປ່ອຍໃຫ້ເສຍຊີວິດໄປຊື່ໆ. ໂອ້ ໂດຍການທີ່ບໍ່ມີເງິນເນາະ ໂດຍການທີ່ບໍ່ມີເງິນ ຄືບ້ານເຮົາອະ ເຂົ້າໃຈບໍ່? ແມ່ນ. ເປັນຫຍັງຄືບ້ານເຮົາອາຍຸ 50 ແລ້ວເຖິງໄປລະ ເຖິງເສຍຊີວິດຢູ່? ແຕ່ເປັນຫຍັງຄົນໄທຄືອາຍຸ 90 ຍັງຂັບລົດເສີຍຢູ່? ເພາະວ່າການບໍລິການ ການນັ້ນຮັກສາ ການດູແລປິ່ນປົວນີ້ ດ້ວຍ ແຕກຕ່າງກັນ ດ້ວຍໜຶ່ງ ແລະ ດ້ວຍການເກັບເງິນດ້ວຍເນາະ. ການເກັບເງິນ ແລ້ວກໍມີສະຫວັດດີການ ເພາະວ່າແຕ່ລະເດືອນ ແຕ່ລະເດືອນ ແຕ່ລະປີຕ້ອງໄປຕວດສຸຂະພາບ ຕວດສຸຂະພາບປະຈຳປີປະເທດໄທ. ເພາະສະນັ້ນປຽບສະເໝືອນລົດນັ້ນແຫຼະ ລົດຖ້າເຮົາເອົາເຂົ້າສູນບ່ອຍໆ ມັນກໍຊິນາພັງລົດເໝືອນກັນ. ອັນນີ້ຄືຊີວິດຄົນເຮົາຄືກັນ. ອໍ ຄືຫຼັງຈາກທີ່ແບບວ່າເສຍເງິນ 200,000 ກວ່າບາດນີ້ ບ່າວຕົ້ນນີ້ດີໃຈບໍ່ ທີ່ໄດ້ແບບວ່າມາຮັກສາໃນໂຮງພະຍາບານໄທ ແລ້ວກໍເສຍເງິນປະມານນີ້ນະ? ດີໃຈນະ ດີໃຈ ເພາະວ່າຄືເຫັນພໍ່ ຕອນຊິເອົາພໍ່ມາ ຄືວ່າພໍ່ນີ້ຊິບໍ່ລອດ ບໍ່ໄຫວແລ້ວ. ໂອ້ ແບບນ້ອງສາວປຶກສາກັນວ່າເປັນຈັ່ງໃດກໍເອົາມາ ຄືສາມຄົນນະ ມີນ້ອງສາວສອງຄົນ ແລ້ວກໍຂ້ອຍນີ້ເປັນຕົວຕັ້ງຕົວຕີນະ ຄືເອື້ອຍອ້າຍເຂົາກໍ ເຂົາຢູ່ບ້ານນອກ ເຂົາກໍຊິບໍ່ຮູ້ຫຍັງ ເຂົາກໍບໍ່ມີເງິນແດ່ຫັ້ນນະ. ເອື້ອຍອ້າຍກໍມອບໃຫ້ນ້ອງສາມຄົນ ແລ້ວແຕ່ສູ ຂ້ອຍກໍເອົາມາເລີຍ ເປັນຈັ່ງໃດກໍເອົາມາ ຖ້າຊິເສຍເງິນ ຖ້າພໍໃຈຊິຂາດ ກໍໃຫ້ພໍໃຈຂາດຢູ່ມຸກດາຫານ. ຫຼັງຈາກເສຍເງິນເນີ້ຍ 200,000 ກວ່າບາດນີ້ ແນ່ນອນວ່າແພງແຫຼະ ແຕ່ວ່າຄືແບບວ່າຄຸ້ມຄ່າມາກໆເນາະ ບ່າວຕົ້ນ. ຄຸ້ມຄ່າ ເພາະວ່າ ຄຸ້ມຄ່າກັບຊີວິດ. ນອນຢູ່ໃນໂຮງພະຍາບານອຳເພີເນາະ 10 ກວ່າວັນ ພໍ່ບໍ່ໄດ້ກິນເຂົ້າ ຄືພໍ່ຢາກກິນເຂົ້າ ຄືພໍ່ຢາກກິນເຂົ້າ ພໍ່ຢາກ ແບບວ່ານອນຢູ່ໂຮງພະຍາບານ ພໍ່ຫິວເຂົ້າຢູ່ແຕ່ກິນບໍ່ໄດ້ ເຂົ້າໃຈບໍ່? ອໍ ເຈັບຄໍ ຄໍອັກເສບ ເຈັບຄໍ. ແຕ່ວ່າອາຫານລົງອາຫານເຫຼວກໍບໍ່ໄດ້ກິນ ບໍ່ມີເລີຍ. ບໍ່ມີເລີຍ. ແຕ່ວ່າຄັນພໍ່ຈາກໄປໃນຕອນນັ້ນ ຂ້ອຍຄືຊິເສຍໃຈທີ່ສຸດ ເພາະວ່າພໍ່ເຮົາຢາກກິນເຂົ້າ ເຮົາບໍ່ສາມາດໃຫ້ພໍ່ເຮົາກິນໄດ້. ໂອ້ ຖ້າວ່າພໍ່ເຮົາປ່ວຍແລ້ວ ພໍ່ເຮົາບໍ່ຢາກຫຍັງເລີຍ ອີກເລື່ອງໜຶ່ງ. ອັນນີ້ຄືພໍ່ເຮົາຢາກກິນເຂົ້າ ແຕ່ເປັນຫຍັງເຮົາຄືບໍ່ໃຫ້ພໍ່ເຮົາກິນໃຫ້ໄດ້? ກໍຄື ກໍເລີຍແບບມາປະເທດໄທ ແລ້ວກໍແບບປະເທດໄທເພິ່ນມີອາຫານເຫຼວເນາະ. ອໍ ເພິ່ນມີວິທີຂອງເພິ່ນນະນະ ເພາະວ່າຄົນນີ້ຢາກກິນເຂົ້າ ຕ້ອງການອາຫານຢູ່ແລ້ວ. ເພິ່ນກໍມີວິທີຂອງເພິ່ນ ໃສ່ສາຍເຂົ້າໄປ ແລ້ວກໍເພິ່ນ ໂອ້ ພໍ່ກໍບໍ່ໄອ ຫຼັງຈາກມັນບໍ່ໄອ ແລ້ວກໍແຂງແຮງຂຶ້ນມາເລີຍ. ຫຼັງຈາກທີ່ແບບວ່າຮັກສາເນີ້ຍ ທາງອີ່ພໍ່ເພິ່ນນະນະ ເພິ່ນໄດ້ເວົ້າຫຍັງສູ່ເຈົ້າຟັງບໍ່? ເພິ່ນປະທັບໃຈບໍ່? ຫຼັງຈາກທີ່ແບບວ່າເພິ່ນມາຢູ່ປະເທດໄທແລ້ວ ແບບມີໄອ້ທາງແພດໄທ ທາງໝໍໄທນີ້ ແບບວ່າເພິ່ນບໍລິການດີບໍ່? ແບບນີ້ ທາງອີ່ພໍ່ໄດ້ເລົ່າໃຫ້ບ່າວຕົ້ນຟັງ. ເພິ່ນກໍເລົ່າວ່າ ຄືໝໍໄທນີ້ ມີແຕ່ຄົນເວົ້າມ່ວນໆ ແລ້ວກໍບໍ່ມີຄົນອາຍຸແກ່. ມີແຕ່ປະມານ 30 20 ກວ່າ ເວົ້າໃນຫວານລາວວ່າ ຄົນປ່ວຍນີ້ບໍ່ໄດ້ສີດຢາ ລາວເວົ້າຊື່ໆກໍຫາຍແລ້ວ ລາວເວົ້ານະ. ໂອ້ໂຫ ທາງອີ່ພໍ່ເວົ້ານະ. ແມ່ນ. ເວົ້າມ່ວນ ບໍລິການດີ ຢູ່ກັບເຮົາຕະຫຼອດ ບໍ່ແມ່ນວ່າຊິເວລາເຈັບປ່ວຍແລ້ວຮ້ອງຫາໝໍແລ້ວບໍ່ເຫັນໝໍ ອັນນີ້ຢູ່ນຳຕະຫຼອດ 24 ຊົ່ວໂມງ. ຄືເພິ່ນ ຄຸນພໍ່ ຄຸນພໍ່ ຮຽກຄຸນພໍ່ ຈະບໍ່ມີວ່າເທົ່ານັ້ນເທົ່ານີ້ ຄືແບບ ຄຸນພໍ່ ຄຸນພໍ່ຢ່າງດຽວເລີຍ. ຄຸນພໍ່ຢ່າງດຽວ. ຄືທາງອີ່ພໍ່ເພິ່ນກະ ເພິ່ນຢູ່ມາອາຍຸຈັກປີແລ້ວອີ່ພໍ່ນະ? 70 ກວ່າ. 70 ກວ່ານີ້ ເພິ່ນກໍໄປຮັກສາໂຮງພະຍາບານລາວເດ້ ບໍ່ຕ່ຳກວ່າ 100 ເທື່ອ. ເອົາ ເພິ່ນໄປໂຮງພະຍາບານລາວນະ. ຄືພໍ່ເພິ່ນ ເພິ່ນບໍ່ໄດ້ເຄີຍເປັນຫຍັງ ບໍ່ໄດ້ເຄີຍໄປ. ບໍ່ເຄີຍໄປ. ອັນນີ້ຄືຄັ້ງແລກ. ອໍ ທີ່ ຄັ້ງແລກ ແຕ່ເພິ່ນກໍສຳຜັດວ່າຢູ່ໃນໂຮງພະຍາບານນັ້ນກໍມັນຊິເປັນແບບນີ້ເນາະ ແຕ່ມາຢູ່ໂຮງພະຍາບານໄທມັນຊິເປັນແບບນີ້ ເພິ່ນຊິແຍກອອກຊັດເຈນນະ. ອໍ ຄວາມຮູ້ສຶກເພິ່ນນະ ກໍຄືແບບວ່າເພິ່ນໄປສຳຜັດທີ່ລາວແລ້ວເນາະ. ແມ່ນໆໆ ແຕ່ວ່າພໍມາສຳຜັດທີ່ປະເທດໄທ ມັນແຕກຕ່າງກັນລາວຟ້າກັບເຫວເລີຍ. ແມ່ນ ຄືແບບວ່າບໍລິການດີນະຄັບ ເວົ້າມ່ວນນະ ທາງຄົນໄຂ້ຜູ້ປ່ວຍເພິ່ນຈະແບບວ່າຮູ້ສຶກກະຊຸ່ມກະຊວຍເດ້. ແມ່ນ ເນາະ ເພິ່ນກໍເວົ້າແບບມ່ວນໆ ມ່ວນວ່າ ພໍ່ເຖົ້າ ຄົນອີສານເພິ່ນຮ້ອງພໍ່ເຖົ້າ ເຈົ້າຊິເມືອປີໃໝ່ ເຈົ້າຊິໄປເຂົ້າດາວຢູ່ບ້ານ ຫຼືເຈົ້າຊິເຂົ້າດາວຢູ່ນີ້? ກໍຄືແບບວ່າເວົ້າໃຫ້ ເວົ້າໃຫ້ແບບ ເວົ້າໃຫ້ກຳລັງໃຈ. ເອີ ເວົ້າໃຫ້ມີກຳລັງໃຈວ່າຊັ້ນຊະ. ນັ້ນແຫຼະ ເພິ່ນຖາມຫັ້ນນະ. ຄືແບບວ່າມີ ແບບວ່າເຂົາຮຽກວ່າຈິດວິທະຍາບໍ່? ແມ່ນໆໆ ແບບເວົ້າໃຫ້ແບບວ່າຜູ້ປ່ວຍມີ ມີກຳລັງໃຈ ກຳລັງໃຈໃຫ້ດີຂຶ້ນເນາະ. ແມ່ນ. ອໍ ເພິ່ນບໍ່ໄດ້ເວົ້າໃຫ້ອັນນັ້ນນີ້ໄດ໋. ຫຼັງຈາກທີ່ແບບວ່າຮັກສາແລ້ວ ອີ່ພໍ່ກໍແບບວ່າ ຄືອີກເລື່ອງໜຶ່ງຊິເວົ້າໃຫ້ຟັງເນາະ ອີກເລື່ອງໜຶ່ງ ຄືການຊິເຮົາຜ່າຕັດ ຫຼືວ່າເຮົາຊິເອັກຊະເຣພໍ່ເຮົານີ້ ຄຸນໝໍນີ້ເຂົາຕ້ອງມາປຶກສາເຮົາ. ປຶກສາເຮົາວ່າ ຍາດຄົນໄຂ້ໄຫວໄໝ ຈະເອັກຊະເຣຄຸນພໍ່ນະ. ອໍ ຄຸນພໍ່ຈະໃສ່ຢານີ້ນະ ຈະມີຄ່າໃຊ້ຈ່າຍປະມານໂນ້ນປະມານນີ້ນະ ຄຸນໝໍຕ້ອງຖາມເຮົາ. ອໍ ເພິ່ນກໍຈະບອກລາຍລະອຽດເລີຍ. ແຕ່ວ່າຢູ່ບ້ານນີ້ ພໍ່ເວົ້າວ່າ ເວລາຊິຜ່າ ຫຼືວ່າຊິເຮັດແຜໃຫ້ພໍ່ ຄືໝໍເວົ້າກັບພໍ່ຢ່າງດຽວ ແຕ່ລູກນີ້ໄລ່ອອກຂ້າງນອກ. ຄືໝໍເວົ້າກັບຄົນໄຂ້ ເວົ້າກັບຄົນປ່ວຍ ເຊິ່ງຄົນປ່ວຍນີ້ບໍ່ໄດ້ຮັບຮູ້ 100% ເຂົ້າໃຈຍັງ? ຂ້ອຍຄິດວ່າມັນບໍ່ຖືກ ການທີ່ປຶກສາກັບລູກນີ້ ຂອງລູກໄປເບິ່ງພໍ່ເດ້ ພໍ່ປ່ວຍ ມັນຖືກແລ້ວ. ແມ່ນ. ແຕ່ອັນນີ້ຄືໃຫ້ລູກອອກນອກ ແລ້ວຄຸຍກັບພໍ່ຄົນເຈັບ. ຄືແບບວ່າບໍ່ໄດ້ມາດຕະຖານນະ ຄັນເວົ້າໃນມຸມໜຶ່ງເນາະ. ຄຸຍຫຍັງກັບພໍ່? ສົມມຸດພໍ່ເຮົາປ່ວຍແລ້ວນີ້ ປະສາດທີ່ສຳຜັດໄດ້ຍິນນີ້ ພໍ່ເຮົາຮັບຮູ້ບໍ່ເຕັມຮ້ອຍ. ແມ່ນ ແມ່ນ. ເຂົາວ່າ ເອີ ຂ້ອຍຊິປາດນີ້ໃຫ້ພໍ່ເຈົ້າໃດ໋ ຂ້ອຍຊິລ້າງແຜໃຫ້ພໍ່ເຈົ້າໃດ໋ ແມ່ນບໍ່ລະ? ແມ່ນ. ອັນນີ້ບໍ່ເວົ້າ ເວົ້າກັບພໍ່ ແຕ່ໄລ່ລູກອອກຂ້າງນອກ. ໂອ້ ຂ້ອຍແປກຂະໜາດ ແບບນັ້ນກໍເປັນ. ເອີ ອັນນີ້ຄືສົງໄສນະວ່າເປັນຫຍັງຄືເປັນແບບນີ້ ເປັນແບບນັ້ນ. ແຕ່ຢູ່ປະເທດໄທນີ້ຄື ເຂົາຕ້ອງປຶກສາກັບໃຄຄັບ ເປັນຜູ້ຮັບຜິດຊອບຄັບ ຄົນໄຂ້ຄັບ ເຂົາເວົ້ານັ້ນນີ້ນະ ຈະມີຄ່າໃຊ້ຈ່າຍເທົ່ານັ້ນເທົ່ານີ້ນະ ຍາດໄຫວໄໝ? ເຂົາຈະມາປຶກສາເຮົາກ່ອນ. ຄືຖ້າຫາກວ່າເຮົາບໍ່ໂອເຄ ເພິ່ນກໍບໍ່ ແນ່ນອນ ບໍ່ເຮັດເລີຍເນາະ. ແນ່ນອນ. ເພິ່ນກໍຊິບໍ່ບອກກັບຄົນໄຂ້ ຄົນໄຂ້ ເພາະວ່າຄົນໄຂ້ຊ່ວຍເຫຼືອຕົວເອງຍັງບໍ່ຢາກໄດ້ຢູ່ແລ້ວ ແມ່ນບໍ່? ຊິມີສິດອີ່ຫຍັງວ່າໄປຂາຍໄຮ່ຂາຍນາມາຮັກສາ ບໍ່ແມ່ນບໍ່ລະ? ແມ່ນ. ປຶກສາລູກວ່າ ລູກ ມີໄຮ່ມີນາ ມີຮົ້ວມີສວນ ມີຊັບສິນບໍ່ ໄປຂາຍມາຮັກສາພໍ່ ໃຫ້ລູກຕັດສິນໃຈ ແມ່ນບໍ່? ອັນນີ້ເພາະວ່າ ຖືກ ໄລ່ລູກອອກ ຄຸຍກັບພໍ່ ກໍແປກຕັ້ງແຕ່ຢູ່ພຸ້ນ. ຂ້ອຍວ່າມັນເປັນຫຍັງວະ ເນາະ ກໍແປກ ຂ້ອຍບໍ່ ກໍເລີຍແບບວ່າຕັດສິນໃຈເອົາມາຢູ່ປະເທດໄທເລີຍ. ແມ່ນໆໆ. ຫຼັງຈາກທີ່ຕອນນີ້ຢູ່ ຄືແບບວ່າເພິ່ນເມືອໄດ້ຈັກມື້ລະ? ເດືອນໜຶ່ງບໍ່? ອີ່ພໍ່ເມືອແຕ່ວັນທີ 19. 19 19 ເນາະ. ເພິ່ນກັບເມືອແລ້ວ 19 ເພິ່ນ 19 ກໍຊິຮອດອັນເດືອນແລ້ວແຫຼະ ເນາະ. ຫຼັງຈາກທີ່ເມືອແລ້ວກໍໄດ້ຂ້າມມາອີກບໍ່ບາດນີ້ ເມືອແລ້ວ? ຊິມາວັນທີ 19 ນີ້ມາອີກ ມາອີກ. ມາເຮັດຫຍັງບາດນີ້? ອໍ ມາເອົາຖອດສາຍ. ອໍ ມາຖອດສາຍ. ກໍຄືຕອນນີ້ເພິ່ນເມືອ ເພິ່ນກໍກິນຂອງອາຫານເຫຼວຢູ່? ແມ່ນໆໆໆ ກິນອາຫານເຫຼວ. ອໍ ກິນອາຫານເຫຼວ ແຕ່ວ່າເພິ່ນກິນນ້ຳກິນຫຍັງໄດ້ແລ້ວ ແຕ່ເພິ່ນຈະຖອດອອກຢູ່ນະ ແຕ່ວ່າອົດເອົາກ່ອນ ເພາະວ່າກິນອັນນັ້ນ ເຂົ້າທາງສາຍຢາງ ມັນມີລົດຊາດແລ້ວວ່າ ເພິ່ນກິນນ້ຳກິນຫຍັງໃນປາກເພິ່ນໄດ້ແລ້ວ. ອໍ ມື້ເຊົ້ານີ້ກໍຍ່າງໄລ່ໄກ່ຢູ່ ເຊົ້ານີ້ກໍໄດ້. ກໍຄືທີ່ ໂອ້ ເຂົ້າມາ ຖືວ່າດີ ເຂົ້າມາແບບວ່າຖອດໄອ້ຫຍັງ ມາຖອດ ມາກວດແຜກວດຫຍັງ. ອໍ ເຂົ້າມາແບບວ່າ ສາຍຢາງ ມາເຊັກອາການເພີ່ມເນາະ. ແມ່ນ. ວັນທີ 19. ຫຼັງຈາກທີ່ພາບລວມທີ່ບ່າວຕົ້ນໄດ້ມີພໍ່ມາຮັກສາໃນໂຮງພະຍາບານໄທນີ້ ຄືແບບວ່າມີ 10 ຄະແນນບາດນີ້ ບ່າວຕົ້ນໃຫ້ 12 ອະ ໃຫ້ເກີນ 100 ເລີຍ. ເອີ ໃຫ້ເກີນເລີຍ ໃຫ້ເກີນຄະແນນ. ບ່າວຕົ້ນມັກຢູ່ແລ້ວ ຄືອາຊີບອີ່ຫຍັງກໍແລ້ວແຕ່ ຄືອາຊີບຂ້າລາຊະການໃນປະເທດໄທນີ້ ອາຊີບຫຍັງກໍແລ້ວແຕ່ທຸກຄົນ ຄືແມ້ແຕ່ກະທັ່ງຄົນຂາຍຕົ໋ວລົດ MRT ລົດໄຟຟ້າ ຂ້ອຍກໍຍັງມັກໄດ໋. ຂ້ອຍກໍຍັງມັກ ເຈົ້າເຫັນບໍ່ ເວລາເຂົາຂາຍຕົ໋ວແລ້ວ ເຂົາຊິມີໄມນ້ອຍໆ ບັນທຶກສຽງ ບັນທຶກສຽງ ເຈົ້າໜ້າທີ່ພະນັກງານໃຫ້ບໍລິການລູກຄ້າວ່າຄຸນພູດຈາດີໄໝ ເພື່ອຈະເອົາໄປປັບປຸງ. ໂອ້ ແນວນັ້ນໃດ໋ ປະເທດໄທໃດ໋. ຂ້ອຍມັກທຸກອາຊີບປະເທດໄທອະ ບໍ່ວ່າແຕ່ຄູ ບໍ່ວ່າແຕ່ຄູ ວ່າຕຳຫຼວດ ວ່າຫຍັງ ຂ້ອຍມັກໝົດ. ກໍຄືບ່າວຕົ້ນນີ້ໄດ້ນຳພໍ່ມາຮັກສານີ້ ຄືແບບວ່າ ສົມມຸດວ່າເຄສອື່ນໆນີ້ ບ່າວຕົ້ນກໍຊິນຳມາເລີຍ ສົມມຸດວ່າເຄສແຮງໆ ອະເນາະ. ແມ່ນໆໆໆ ກໍຄືໄດ້ເຫັນເຖິງຄວາມ ໜຶ່ງແຫຼະ ຄວາມໂປ່ງໃສນະ ບ່າວຕົ້ນນະ ຄວາມໂປ່ງໃສ ແລ້ວກໍສັກກະຍະພາບຂອງໝໍໄທນີ້ ມັນຕ່າງຈາກໝໍລາວນີ້ມາກໆ ເນາະ. ຄືເຮົາມີຄວາມຫວັງ ເຂົ້າໃຈບໍ່? ເຮົາມາແລ້ວເຮົາມາຊັດເຈນເລີຍວ່າ ພໍ່ນີ້ເຮົາເປັນອີ່ຫຍັງ. ໝໍຊິບອກເຮົາຊັດເຈນວ່າ ພໍ່ນີ້ຊິເປັນອີ່ຫຍັງ ຕ້ອງໃຊ້ເວລາປາມີນີ້ໄດ໋. ເຮົາກໍຮູ້ຈັກວ່າ ພໍ່ເຮົານີ້ ສາມາດຫາຍຂາດໄດ້. ແຕ່ເພິ່ນບໍ່ໄດ້ບອກເດ້ວ່າ ໂອ້ ຄຸນພໍ່ນີ້ຈະຫາຍຂາດ 100% ນະ ຄຸນພໍ່ຈະຫາຍວັນໂນ້ນວັນນີ້ ເພິ່ນບໍ່ໄດ້ບອກ. ເພິ່ນບໍ່ໄດ້ບອກ ແຕ່ວ່າເພິ່ນຊິຮັກສາໄປເລື້ອຍ ຄືຮັກສາສຸດຄວາມສາມາດເນາະ. ແມ່ນ ເພິ່ນຈະຮັກສາເຕັມທີ່. ຕອນຢູ່ບ້ານນີ້ ເພິ່ນເວົ້າວ່າຫາຍບໍ່ຢູ່ບ້ານ? ເວົ້າວ່າຫາຍ. ຫາຍວ່າ ໃຫ້ຄຸນພໍ່ນອນຢູ່ນີ້ແຫຼະ ໃຫ້ພໍ່ນອນຢູ່ນີ້ແຫຼະ ໃຫ້ລຸງນອນຢູ່ນີ້ແຫຼະ ໃສ່ຢານີ້ມັນກໍຫາຍ ແຕ່ວ່າມັນຊິຫາຍຊ້າແດ່ ແຕ່ວ່າຍັງຄືເກົ່າອະ ພໍ່ເຮົາບໍ່ໄດ້ກິນເຂົ້າ 10 ກວ່າມື້ ມັນຊິຕາຍແລ້ວຄົນ. ແຜນີ້ມືອອກ ມືອອກ ບໍ່ມີໝໍຢູ່ໃສດອກວ່າຈະຮັກສາ ໝັ້ນໃຈວ່າຊິຫາຍ ໝໍບໍ່ມີເວົ້າແບບນັ້ນ ຢູ່ປະເທດໄທໝໍບໍ່ເວົ້າແບບນັ້ນ. ໝໍພູດໄມ່ໄດ້ຄັບ ໝໍຈະທຳເຕັມທີ່ ຢູ່ປະເທດໄທເຂົາຈະບອກແບບນີ້ ໝໍຈະທຳເຕັມທີ່ ມີແຕ່ເຂົາເວົ້າແບບນີ້. ສົມມຸດວ່າໝໍບອກວ່າຄົນໄຂ້ຈະຫາຍຄ່ະ ຫາຍວັນໂນ້ນວັນນີ້ ສົມມຸດຄົນໄຂ້ຕາຍເດ້ຊັ້ນນະ ໃຜຮັບຜິດຊອບ? ເຂົາລອບຄອບໄດ໋ ໝໍໄທໄດ໋ ນັ້ນຄືໝໍບ້ານເຮົາ. ແມ່ນ ເຈົ້າຫາຍ ກິນ 2 ອາທິດ 3 ອາທິດ ມັນຕ້ອງໃຊ້ເວລາແດ່ ໃຊ້ເວລາແດ່. ພໍ່ເຮົາບໍ່ໄດ້ກິນເຂົ້າ ພໍ່ບໍ່ໄດ້ກິນເຂົ້າເດືອນໜຶ່ງກໍຕາຍພໍ່ເຮົາ. ຄືບໍ່ໄດ້ມີນະ ຄືປະເທດໄທທີ່ແບບວ່າ ຫຍັງກໍ ອາຫານເຫຼວແບບນີ້ກໍບໍ່ມີເລີຍ. ບໍ່ມີ ບໍ່ໄດ້ກິນເລີຍ. ກາຍກັບເພິ່ນເວົ້າວ່າຊິຫາຍ ຊິຫາຍ ຫາກຊິຫາຍ ແຕ່ເຮົາເບິ່ງນີ້ ຫາຍຈາກໂລກນີ້ອະ ຫາຍຈາກໂລກນີ້ 17 18 ມື້ ພໍ່ເຮົາກິນເຂົ້າຄືນນີ້ ໄອ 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 ແລ້ວປອດອັກເສບ ເຫັນບໍ່? ບໍ່ຮູ້ວ່າປອດອັກເສບ ຄືມາມຸກດາຫານນີ້ ມາມື້ດຽວ ບໍ່ໄອເລີຍ. ບໍ່ໄອເລີຍພໍ່ເນາະ ໄດ້ນອນກາງຄືນສະບາຍ. ແຕ່ຢູ່ຫັ້ນນະໄອ ໄອກາງຄືນ ບໍ່ໄດ້ຫຼັບນອນ. ຄືຄົນເຮົານີ້ ແຕ່ໄອທຳມະດານີ້ 2-3 ມື້ເຮົາຍັງເຈັບນະ ສຳເອິກມາລະ. ອັນນີ້ພໍ່ໄອ 17 ວັນນະ. ອໍ ປ້າ ໄອ 17 ວັນ ຄືແບບວ່າ ໄອເອົາເລືອດ. ປົກກະຕິລະ ລາວເປັນຫຍັງ ໄອ້ຕອນຜ່າຕັດແລກໆ? ແຂ້ວ ແຂ້ວອັກເສບ ແລ້ວແຂ້ວອັກເສບໃຫຍ່ ແລ້ວກໍຜ່າ ແລ້ວກໍມັນເປັນໜອງ ແລ້ວຜ່າອອກ ມັນກໍແຜມັນກໍໃຫຍ່ອອກ ໃຫຍ່ອອກ. ຄັນມາໄທແລກໆຫະ ບໍ່ຜ່າ ບໍ່ໄດ້ຜ່າ. ບໍ່ໄດ້ຜ່າ. ໂອ້ ບໍ່ໄດ້ຜ່າເລີຍ. ກໍຄືປົກກະຕິເລີຍ ເຈັບແຂ້ວຊື່ ເຈັບແຂ້ວ ເຈັບແຂ້ວລົງໄປຮອດປອດ. ຄືໝໍລາວຫະ ຫຼັງຈາກທີ່ເຈັບແຂ້ວຊື່ໄດ້ຜ່າຈົນແບບວ່າເຊື້ອໂລກລົງໄປປອດພຸ້ນ. ແມ່ນໆ. ວ້າ ຄືແບບວ່າ ຄັນແມ່ນເຮົາເປັນຂ້າລາຊະການ ຫຼືວ່າເຮົາເປັນຜູ້ໃຫຍ່ນີ້ ຊິຄອມເພລນເລີຍໂຮງບານນະເນາະ. ມັນກະຈັກກະແລ້ວແຕ່ເຂົາແຫຼະ ມັນກະ ເຮົາສົມມຸດວ່າເຮົານີ້ສາມາດທີ່ຈະບາຍເຂົາໄດ້ຫັ້ນນະ ເຮົາກະຕ້ອງພິຈາລະນາໃໝ່ແຫຼະ ລະບົບອັນການແພດນີ້ນະ ລະບົບການນັ້ນ ສາທາລະນະສຸກ ເຮົາກໍຕ້ອງໃໝ່ແຫຼະ ເຮົາເອົາໃໝ່ຕັ້ງແຕ່ຂັ້ນພື້ນຖານພຸ້ນແຫຼະ ຂັ້ນເວົ້າກັບຄົນໄຂ້ພຸ້ນແຫຼະ. ກະອັນນີ້ກໍບໍ່ໄດ້ເຈາະຈົງນະ ເຈາະຈົງໂຮງບານນະທີ່ເຮັດນີ້ນະ ເຮົາເວົ້ານີ້ນະ ທີ່ແບບວ່າ ບອກວ່າຫາຍ ໜຶ່ງແຫຼະ ໄອ້ທີ່ບໍ່ຖືກຕ້ອງນະ ບອກວ່າຫາຍ ສອງ ແລ້ວກໍແບບວ່າ ເຄສນີ້ອະ ປົກກະຕິອະ ມັນບໍ່ສາມາດເຮັດໄດ້ ໂຮງບານນ້ອຍອະນະ. ແມ່ນໆ. ແມ່ນບໍ່? ເຈາະບໍ່ສາມາດເຮັດໄດ້ ບໍ່ສາມາດເຮັດໄດ້ ແຕ່ວ່າເຮັດເກີນໜ້າທີ່ອະນະ ແມ່ນບໍ່? ອັນນີ້ໂຮງພະຍາບານເມືອງບໍ່ ຄືໂຮງພະຍາບານທີ່ແບບວ່າໃຫຍ່ທີ່ສຸດໃນແຂວງ? ບໍ່ ໂຮງພະຍາບານເມືອງ ແຕ່ວ່າເມືອງທີ່ເມືອງມີຄ່ອນຂ້າງໃຫຍ່ຢູ່. ແຕ່ກໍບໍ່ແມ່ນອັນດັບໜຶ່ງວ່າຊັ້ນຊະ. ອັນດັບໜຶ່ງ. ແຕ່ຖ້າວ່າອັນດັບໜຶ່ງນີ້ ເຂົາກໍຍັງຊິບໍ່ຜ່ານະ ແມ່ນບໍ່? ແມ່ນໆ. ແຕ່ຖືວ່າແບບວ່າຕຳໜິແຮງໃນໂຮງບານນີ້ເນາະ. ແມ່ນ. ເພາະເພິ່ນຊາວວ່າຫາຍ ຫາຍນີ້ນະ ຫາຍ ຫາຍ ຄືແບບວ່າ ໝັ້ນໃຈວ່າຫາຍນີ້ນະ ບໍ່ມີແພດ ບໍ່ມີໂຮງພະຍາບານໃດດອກບອກວ່າຫາຍ ຫາຍ ແຕ່ເຂົາທຳເຕັມທີ່ແຄ່ນັ້ນແຫຼະ. ເຂົາເວົ້າວ່າຫາຍ ແຕ່ວ່າພໍເອົາກັບບ້ານນີ້ ທາງຄົນກາງບ້ານນີ້ ເຂົາ ຄົນທຳມະດາເຮົາເບິ່ງນີ້ ມັນບໍ່ຫາຍແລ້ວແມ່ນບໍ່? ບໍ່ຫາຍແລ້ວຄົນນະ. ຊິຫາຍຈາກໂລກນີ້ ຄັນຫາຍ ຄືອອກຈາກໂຮງພະຍາບານມື້ນັ້ນນະ ພໍ່ເມືອຮອດເຮືອນ ພໍ່ນອນຫຼັບ ບໍ່ໄອເລີຍ ເມືອຮອດບ້ານບໍ່ໄອເລີຍ ແຕ່ຢູ່ໂຮງພະຍາບານນີ້ໄອ ໄອ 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 ເອົາພໍ່ອອກໄປບັດ ເອົາອອກໄປຮອດບ້ານ ນອນຢູ່ເຮືອນ ບໍ່ໄອ ໄດ້ນອນໝົດຄືນ. ແລ້ວກໍມາ ຂ້າມມາມຸກດາຫານ. ມັນເປັນຫຍັງ ມັນຍັງໄອຢູ່ໂຮງພະຍາບານ? ບໍ່ຮູ້ຄືກັນ. ແພ້ຢາບໍ່? ກິນຢາແຮງເດ້. ຄືແບບວ່າບໍ່ຊັດເຈນອີ່ຫຼີນະ ໂຮງບານນັ້ນເນາະ. ແຕ່ບໍ່ຮູ້ວ່າຈະເປັນອີ່ຫຍັງດອກ ສີດຢາ ສີດຢາ ໃສ່ນ້ຳເກືອ ໃສ່ຕະຫຼອດ. ນ້ຳເກືອ ນ້ຳເກືອຈັກຖົງ ນ້ຳເກືອນະ? ບໍ່ຮູ້ວ່າໃສ່ໄດ້ເລີຍອະ. ເພາະຢູ່ປະເທດໄທບໍ່ໄດ້ໃສ່ໄດ໋. ເອົາ ມາທີ່ 28 ມື້ນີ້ໃສ່ຈັກອັນ? ໃສ່ນ້ອຍໆ ໃສ່ແຕ່ນ້ຳຢານີ້ ນີ້ນ້ຳ ຖົງນ້ຳເກືອສ່ຳນີ້. ຖົງນ້ຳເກືອປະເທດໄທສ່ຳນີ້. ບ້ານເຮົາພີ້ເດ້ເນາະ. ພີ້ບ້ານເຮົາ. ຖົງນ້ຳເກືອໄທນ້ອຍໆນີ້ ນ້ອຍໆສ່ຳນີ້ ເພື່ອເວລາຊິສີດຢາ ເພື່ອເອົາສີດໃສ່ນ້ຳເກືອຫັ້ນ. ອໍ ເພິ່ນໃສ່ມື້ໜຶ່ງ ເພິ່ນເລັກໆນ້ອຍໆ ປະມານນີ້ ຖົງນ້ຳເກືອບ້ານເພິ່ນນະ. ບ້ານເຮົາເດ້? ໃສ່ແລ້ວກໍເພິ່ນໃຫ້ປ່ອຍໃຫ້ແຂນວ່າງມາຫຍັງເນາະ ເພິ່ນ ບ້ານເຮົານີ້ສຽບຄືຖືກເບັດ ໃສ່ເລີຍ. ເອົາ ທ່ານຜູ້ຊົມນະຄັບ ກໍປະມານນີ້ ອັບເດດ ຄືຄ່າໃຊ້ຈ່າຍທັງໝົດກໍຢູ່ທີ່ປະມານ 200,000 ກວ່າ 200,000 ກວ່າບາດນະຄັບເນາະ. ຄືບ່າວຕົ້ນກໍແນ່ນອນວ່າຫາລຳບາກແຫຼະ ເງິນ 200,000 ກວ່າບາດເນີ້ຍ ແຕ່ຄືກໍໄມ່ເສຍດາຍເລີຍກັບການທີ່ໄດ້ຢື້ຊີວິດຂອງພໍ່ເນີ້ຍ ຍືນຍາວຂຶ້ນອີກ. ນັ້ນແຫຼະວ່າໄປ ຊິໄປພໍ້ພໍ່ ວັນນີ້ພໍ່ກິນເຂົ້າໄດ້ແລ້ວ ຊິພາພໍ່ໄປນັ່ງກິນອາຫານແບບໃນເພິ່ນມັກກິນຫັ້ນນະ. ອາຫານທີ່ແບບວ່າເພິ່ນບໍ່ເຄີຍກິນບໍ່ ຫຼືວ່າ? ບໍ່ ເພິ່ນມັກກິນ ກໍຊິມັກແບບວ່າ ອັນ ກິນເນື້ອ ກິນ ມັກໆ ຄົນບ້ານເຮົາ ເຮົາກິນໄດ້ແລ້ວບໍ່? ກໍໄດ້ແລ້ວເນາະ ບັດນີ້ເພິ່ນກໍກິນໄດ້ແລ້ວ ຊິພາເພິ່ນໄປກິນນະ ແບບວ່າເຫັນໃຈເພິ່ນຕອນເພິ່ນກິນບໍ່ໄດ້ຫັ້ນນະ. ອໍ ເຫັນໃຈເພິ່ນຕອນກິນ ຊິພາກິນແນວແຊບໆ ລອງເບິ່ງເນາະ. ແມ່ນ ພາໄປ ແຊບ ເບິ່ງ ຄັ້ງໜຶ່ງ. ທ່ານຜູ້ຊົມນະຄັບ ປະມານນີ້ຄັບ ອັບເດດ.